1914, 1912, 1914. တၢ်အဝ့ၢ်ဒၣ်စ့ၣ် ပၢ်လၢအကိၣ်စၢၣ်လဂၤနီၣ် ထီၣ်နအံၣ်မၤစအၣ်လၢ ဂီၤမွဲၣ်ဂ့ၤ လဂၤမွဲၣ်ဂ့ၤ နထံနသိမွဲၣ်ဂ့ၤ နဖုနဝဲမွဲၣ်ဂ့ၤ နဘိနထိမွဲၣ်ဂ့ၤ ပတထံၣ်လၢနနၢ်ထိမွဲၣ်ဂ့ၤ နထီၣ်ကိၣ်အဝ့ၢ်သံလဂ့ၤ အဝ့ၢ်သံ မိၢ်ကိၣ်ဆၢဘၣ်ခိၣ်နၤတၢ် မိၢ်ဖံးလၢထဲနၤလီၤ. အံၤမွဲၣ်နဝံၤဒၣ်ယီ ထီၣ်နအံၣ်မၤစအၣ်စအီနီၣ် ကိၣ်ပအရှၢၣ် ပအဂၢၢ်ဂၢ်ဂီၤ ပအခၢၣ်ဂၢ်ဂီၤ ပအမ့ၢ်ဘျီသံနီၣ်ဘီ နမိၢ်ဘၣ်စဆူၣ်ဂ့ၤလီၤ. အဂၤဘိယီ အဝ့ၢ်သံဖံးလၢထဲနၤသံအ့ၣ် အဂၤဘိယီ ထီၣ်ပၢ်အတီအလီဂၢ်ထၢထဲတၢ် စမိၢ်ဖံးလၢထဲနၤလီၤ. မွဲကစၢ်ယွၤအစသးထူအပရၢလီၤ.